ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܡܢܝܘܬܐ ܣܕܪܐ ܕܫܝܥܝܐ. ܓܘ ܕܪܣܐ ܥܒܝܪܐ ܫܩܠ ܗܘܐ ܠܢ ܐܪܒܥܐ ܬܫܥܐ، ܐܝܬܠܢ ܓܕܫ̈ܐ ܫܠܛܒܝܬܐ ܘܓܕܫ̈ܐ ܐܣܝܪ̈ܐ. ܡܛܐ ܗܘܐ ܠܢ موضوع ܕܬܠܬܐ، ܚܫܒܢܬܐ ܕܡܘܡܟܢܘܬܐ ܕܬܪܝ ܓܕܫ̈ܐ ܐܣܝܪ̈ܐ. ܐܡܪܢ ܐܢ ܗܘܐ ܠܢ ܬܪܝ ܓܕܫ̈ܐ ܐܣܝܪ̈ܐ، ܡܐ ܒܥܒܕܚ ܒܬܪܬܢܐ ܓܕܫ̈ܐ؟ ܡܥܦܦܚ ܠܗܝ ܓܕܫ̈ܐ ܐܣܝܪ̈ܐ. ܫܩܠ ܗܘܐ ܠܢ ܩܐ ܛܘܦܣܐ ܣܢܕܘܩܐ ܐܝܬ ܒܗܘܐ 16 ܦܬܩ̈ܐ ܙܪܩ̈ܐ ܘ10 ܦܬܩ̈ܐ ܣܡܘܩ̈ܐ. ܪܡܐܝܠ ܐܬܐ ܠܗ ܓܪܫ ܠܗ ܬܪܝ ܦܬܩ̈ܐ ܡܢܝܗܝ. ܒܥܝ ܐܢܐ ܬܪܝ ܓܪ̈ܫܝܬܐ ܕܩܡ ܓܪܫ ܠܗ ܪܡܐܝܠ ܡܢ ܦܬܩ̈ܐ ܗܘܝ ܙܪܩ̈ܐ، ܬܪܝ ܓܪ̈ܫܝܬܐ. ܓܪܫܬܐ ܩܕܡܝܬܐ ܠܐ ܩܡ ܬܢܐ ܠܗ، ܠܐ ܬܢܝܬܐ. ܐܝܕܢ ܓܪܫܬܐ ܩܕܡܝܬܐ ܬܥܒܕ ܠܗ ܠܓܪܫܬܐ ܬܪܝܢܬܐ، ܣܒܒ ܐܣܝܪܐ ܡܢܝܢܐ ܕܦܬܩ̈ܐ، ܐܝܕܢ ܐܢܐ ܬܪܝ ܓܕܫ̈ܐ ܐܣܝܪ̈ܐ ܝܠܗ. ܦܐ ܐܬܐ ܠܗ ܪܡܐܝܠ ܓܪܫ ܠܗ ܓܪܫܬܐ ܩܕܡܝܬܐ، ܒܥܝܚ ܦܬܩܐ ܙܪܩܐ. ܟܡܐ ܝܠܗ ܡܘܡܟܢܘܬܐ ܕܓܪܫܬܐ ܩܕܡܝܬܐ ܗܘܐ ܦܬܩܐ ܙܪܩܐ؟ ܡܢܝܢܐ ܕܦܬܩ̈ܐ ܙܪܩ̈ܐ 16 ܥܠ ܡܢܝܢܐ ܕܦܬܩ̈ܐ ܟܠܝܗܝ 26، ܘܟܕ ܐܡܪ ܠܢ ܦܠܛ ܠܗ 13، 8 ܥܠ 13. ܡܘ ܐܬܐ ܠܗ ܒܡܢܝܢܐ ܕܦܬܩ̈ܐ ܙܪܩ̈ܐ؟ ܒܨܪܗ، ܦܝܫ ܠܗ ܟܡܐ؟ 15 ܦܬܩ̈ܐ ܓܘ ܣܢܕܘܩܐ ܘ10 ܦܬܩ̈ܐ ܣܡܘܩ̈ܐ، ܣܒܒ ܠܐ ܝܠܗ ܒܨܝܪܐ ܣܡܘܩ̈ܐ. ܒܥܝܚ ܗܪ ܕܐܬܚ ܓܪܫܚ ܓܪܫܬܐ ܬܪܝܢܬܐ ܗܘܐ ܠܘܟ ܦܬܩܐ ܗܪ ܙܪܩܐ. ܡܢܝܢܐ ܕܦܬܩ̈ܐ ܙܪܩ̈ܐ 15 ܥܠ ܡܢܝܢܐ ܕܦܬܩ̈ܐ ܟܠܝܗܝ، ܦܐ ܦܠܛܐ ܠܘܟ 3 ܥܠ 5. ܐܢܐ ܬܪܝ ܓܪ̈ܫܝܬܐ ܝܗܘܘ ܐܣܝܪ̈ܐ ܒܚܕܕܐ ܐܡܪܢ، ܣܒܒ ܬܥܒܕ ܠܗ ܚܕ ܠܐܚܪܬܐ، ܓܪܫܬܐ ܩܕܡܝܬܐ ܠܐ ܩܡ ܬܢܚ ܠܗ. ܥܦܦܚ ܠܗܝ ܬܪܘܝ ܓܪ̈ܫܝܬܐ، ܦܠܛܐ ܠܢ ܩܢܐ ܪܡܐܝܠ ܥܠ ܬܪܝ ܦܬܩ̈ܐ ܙܪܩ̈ܐ ܓܘ ܬܪܘܝ ܓܪ̈ܫܝܬܐ. ܕܝܗ ܫܘܛ ܪܡܐܝܠ ܐܝܬܠܢ ܢܝܢܘܝܬܐ، ܗܪ ܐܝܬܠܢ ܐܘܐ ܣܢܕܘܩܐ ܝܠܗ، ܗܪ ܐܝܬ ܒܗ 16 ܦܬܩ̈ܐ ܙܪܩ̈ܐ ܘܐܝܬܠܢ 10 ܦܬܩ̈ܐ ܣܡܘܩ̈ܐ. ܒܣ ܐܟܐ ܒܥܐ ܡܘܡܟܢܘܬܐ ܕܩܢܬ ܥܠ ܬܪܝ ܦܬܩ̈ܐ ܐܝܬܠܗ ܓܘܢܐ ܒܝܬܐ. ܐܚܢܢ ܐܝܓܗ ܕܓܪܫ ܠܗ ܪܡܐܝܠ، ܓܪܫ ܠܗ ܬܪܬܢܐ ܦܬܩ̈ܐ ܗܘܝ ܙܪܩ̈ܐ. ܐܝܕܢ ܡܘܡܟܢܘܬܐ ܕܓܪܫ ܬܪܝ ܦܬܩ̈ܐ ܘܗܘܝ ܠܘܟ ܙܪܩ̈ܐ ܝܠܗ 24 ܥܠ 65. ܕܝܗ ܕܐܬܚ ܐܘܐ ܝܠܗ تكملة ܕܗܘ ܩܕܡܝܐ. ܦܐ ܐܘܐ ܓܪܓ ܚܝܠܬ ܠܗ ܓܘ ܕܐܘܐ سؤال. ܦܐ ܐܚܢܢ ܠܐ ܚܝܠܚ ܠܗ ܕܗܘ ܠܐ ܩܡ ܥܝܢܝ ܓܘ ܛܘܦܣܐ ܩܕܡܝܐ. ܕܐܬܚ ܕܝܗ ܡܘܡܟܢܘܬܐ ܕܬܪܘܝ ܓܪ̈ܫܝܬܐ ܡܘ ܗܘܝ ܦܬܩ̈ܐ ܣܡܘܩ̈ܐ. ܐܝܬܠܢ ܢܝܢܘܝܬܐ، ܐܢܐ ܦܬܩ̈ܐ ܬܪܘܝ ܓܪ̈ܫܝܬܐ ܦܬܩ̈ܐ ܗܘܝ ܙܪܩ̈ܐ، ܓܘܢܐ ܒܝܬܐ. ܕܝܗ ܕܐܬܚ ܬܪܘܝ ܓܪ̈ܫܝܬܐ ܗܘܝ ܦܬܩ̈ܐ ܣܡܘܩ̈ܐ، نفس ܕܓܘܢܐ، ܓܘܢܐ ܒܝܬܐ. ܕܐܬܚ ܓܪܫܬܐ ܩܕܡܝܬܐ، ܒܓܪܫܚ ܚܕ ܦܬܩܐ ܘܠܙܡ ܒܥܝܚ ܠܗ ܣܡܘܩܐ. ܐܝܕܢ ܓܪܫܬܐ ܩܕܡܝܬܐ ܕܠܐ ܢܝܢܘܝܬܐ ܘܗܘܐ ܦܬܩܐ ܣܡܘܩܐ، ܡܘܡܟܢܘܬܐ ܦܬܩܐ ܗܘܐ ܣܡܘܩܐ. ܟܡܐ ܡܢܝܢܐ ܕܦܬܩ̈ܐ ܣܡܘܩ̈ܐ ܐܝܬܠܢ؟ 10. ܥܠ ܡܢܝܢܐ ܕܟܠܗ ܦܬܩ̈ܐ ܕܐܝܬ ܓܘ ܣܢܕܘܩܐ، 26. ܐܝܬ ܩܕܡܬܐ ܥܠ ܬܪܝ 5، ܥܠ ܬܪܝ 13. ܦܐ ܡܘܡܟܢܘܬܐ ܕܓܪܫܬܐ ܕܦܬܩܐ ܣܡܘܩܐ ܝܠܗ 5 ܥܠ 13، ܐܝܐ ܓܪܫܬܐ ܩܕܡܝܬܐ. ܕܐܬܚ ܠܣܢܕܘܩܐ، ܓܪܫܢ ܚܕ ܣܡܘܩܐ، ܡܘ ܒܬ ܐܬܐ ܒܡܢܝܢܐ ܕܦܬܩ̈ܐ ܣܡܘܩ̈ܐ؟ ܒܒܨܪ، ܒܨܪܢ ܚܕ ܦܬܩܐ. ܦܐ ܦܝܫܝ ܠܢ ܬܡܐ ܬܫܥܐ ܦܬܩ̈ܐ ܣܡܘܩ̈ܐ. ܕܐܬܚ ܕܝܗ ܓܪܫܬܐ ܬܪܝܢܬܐ. ܡܘܡܟܢܘܬܐ ܓܘ ܓܪܫܬܐ ܬܪܝܢܬܐ ܗܪ ܒܥܝܚ نفس ܕܓܘܢܐ ܦܠܛ ܠܝ ܣܡܘܩܐ. ܟܡܐ ܡܢܝܢܐ ܕܦܬܩ̈ܐ ܣܡܘܩ̈ܐ ܐܝܬܠܢ ܓܪܫܬܐ ܬܪܝܢܬܐ؟ ܦܬܩ̈ܐ ܣܡܘܩ̈ܐ ܬܫܥܐ. ܥܠ ܡܢܝܢܐ ܕܦܬܩ̈ܐ ܟܠܝܗܝ ܟܡܐ ܝܠܗ؟ ܦܝܫܝ ܒܨܪܐ ܚܕ، ܦܝܫܝ 25. ܐܝܬ ܩܕܡܬܐ، ܠܝܬ ܩܕܡܬܐ ܒܝܢܬܝܗܝ 9 ܘ25. ܕܐܬܚ ܐܢܐ ܬܪܝ ܓܕܫ̈ܐ ܡܘܕܝ ܝܠܗܝ؟ ܐܣܝܪ̈ܐ ܝܠܗ ܒܚܕܕܐ. ܕܠܐ ܡܘܕܝ ܐܣܝܪ̈ܐ ܒܚܕܕܐ؟ لأن ܓܪܫ ܠܢ ܓܪܫܬܐ ܩܕܡܝܬܐ ܠܐ ܩܡ ܬܢܚ ܠܗ، ܦܬܩܐ ܩܕܡܝܐ ܠܐ ܩܡ ܬܢܚ ܠܗ. ܦܐ ܩܡ ܗܕܟܐ ܚܕ ܬܥܒܕ ܓܕܫܬܐ ܕܝܗ ܠܗܘ ܐܚܪܢܐ، ܦܐ ܐܣܝܪ̈ܐ ܝܠܗ ܒܚܕܕܐ. ܐܝܓܗ ܕܗܘܝ ܐܣܝܪ̈ܐ ܒܚܕܕܐ، ܡܘ ܒܬ ܥܒܕܚ؟ ܬܪܘܝ ܓܕܫ̈ܐ ܥܦܦܚ ܠܗ. ܣܒܒ ܐܚܢܢ ܠܐ ܒܥܝܚ ܚܕ ܓܪܫܬܐ ܩܕܡܝܬܐ ܣܡܘܩܬܐ ܘܓܪܫܬܐ ܬܪܝ ܣܡܘܩܬܐ. ܒܥܝܚ ܩܢܚ، ܩܢܬ، ܩܢܝܬܐ ܥܠ ܬܪܝ ܦܬܩ̈ܐ ܣܡܘܩ̈ܐ ܡܚܕܕܐ. ܦܬܩ̈ܐ ܣܡܘܩ̈ܐ ܡܚܕܕܐ، ܝܥܢܝ ܩܕܡܝܬܐ ܗܘܝܐ ܣܡܘܩܬܐ، ܬܪܝ ܗܘܝܐ ܣܡܘܩܬܐ، ܟܡܐ ܝܠܗ ܡܘܡܟܢܘܬܐ؟ ܡܘ ܒܬ ܥܒܕܚ؟ ܐܡܪܢܝ 5 ܥܠ 13، ܥܦܦܚ ܠܗ ܒܝܕ 9 ܥܠ 25، ܐܝܬܠܢ ܩܕܡܬܐ ܥܠ 5 ܚܕ، ܥܠ 5 5، ܦܐ ܦܠܛܐ ܠܘܟ 9 ܥܠ 65. ܐܝܐ ܡܘܡܟܢܘܬܐ ܕܗܘܝ ܬܪܘܝ ܦܬܩ̈ܐ ܓܪܝܫܐ ܣܡܘܩ̈ܐ. ܐܚܢܢ ܠܐ ܒܥܝܚ ܗܘܐ ܠܢ ܬܪܘܝ ܦܬܩ̈ܐ ܓܪܝܫܐ ܣܡܘܩ̈ܐ، ܘܠܐ ܒܥܝܚ ܗܘܐ ܠܢ ܬܪܘܝ ܦܬܩ̈ܐ ܓܪܝܫܐ ܙܪܩ̈ܐ. ܡܘ ܒܥܐ ܡܢܢ ܐܚܪ ܫܝ؟ ܩܢܬ، ܩܢܝܬܐ، ܢܢܘܝܬܐ، ܥܠ، ܐܝܬܠܢ ܒܥܐ ܬܪܝ ܦܬܩ̈ܐ. ܐܝܬܠܗ ܓܘܢܐ ܒܝܬܝ. زين. ܐܡܪܢ ܝܢ ܗܘܝ ܐܢ ܬܪܝ ܦܬܩ̈ܐ ܕܓܪܫܐ ܠܗ ܢܢܘܝܬܐ ܙܪܩ̈ܐ، ܘܟܡܐ ܝܠܗ ܡܘܡܟܢܘܬܐ ܕܓܪܫܝ ܬܪܝ ܦܬܩ̈ܐ ܙܪܩ̈ܐ؟ 24 ܥܠ 65، ܡܐܟ ܫܩܠܢ ܓܘ ܛܘܦܣܐ ܐܠܦ. ܘܡܘܡܟܢܘܬܐ ܕܩܢܬ ܥܠ ܬܪܝ ܦܬܩ̈ܐ ܣܡܘܩ̈ܐ ܟܡܐ ܝܗܘܐ؟ 9 ܥܠ 65. زين، ܐܢܐ ܬܪܝ ܓܕܫ̈ܐ، ܩܢܬ ܬܪܝ ܦܬܩ̈ܐ ܓܪܫܬ ܘܩܢܬ ܬܪܝ ܦܬܩ̈ܐ ܙܪܩ̈ܐ، ܐܘ ܩܢܬ ܬܪܝ ܦܬܩ̈ܐ ܣܡܘܩ̈ܐ. ممكن ܝܠܗ ܐܢܐ ܬܪܝ ܦܬܩ̈ܐ ܕܓܪܫܬ ܠܗ ܓܘ نفس ܥܕܢܐ ܗܘܝ ܙܪܩ̈ܐ ܘܗܘܝ ܣܡܘܩ̈ܐ؟ أكيد لا. ܦܐܢܐ ܬܪܝ ܓܕܫ̈ܐ ܡܘܕܝ ܝܠܗ؟ ܢܟܪܢܐ. ܐܢ ܬܟܪܝܬܘܢ ܓܕܫ̈ܐ ܢܟܪܢܐ ܐܡܝܪܢ ܝܠܗ ܬܪܝ ܓܕܫ̈ܐ ܠܐ ܝܠܗ ܡܨܝܢܬܐ ܡܫܪܪܝ ܡܢ ܚܕܕܐ ܓܘ ܚܕ ܢܣܝܘܢܐ. ܝܥܢܝ ܓܪܫ ܠܗ ܬܪܝ ܦܬܩ̈ܐ، ممكن ܝܠܗ ܓܘ ܕܐܘܐ ܓܪܫܬܐ، ܓܘ ܕܐܝܐ ܓܪܫܬܐ ܗܘܝ ܬܪܬܢܐ ܣܡܘܩ̈ܐ ܬܪܬܢܐ ܙܪܩ̈ܐ؟ أكيد لا. ܦܐܢܐ ܬܪܝ ܓܕܫ̈ܐ ܡܘܕܝ ܝܠܗ؟ ܢܟܪܢܐ ܝܠܗ. ܦܡܘ ܒܥܒܕܚ ܒܐܢܐ ܬܪܝ ܓܕܫ̈ܐ ܢܟܪܢܐ؟ ܐܢ ܬܟܪܝܬܘܢ ܟܢܫܚ ܠܗ. ܦܬܦܚ 24 ܥܠ 65، ܝܬܪ ܡܘܡܟܢܘܬܐ ܕܓܪܫܬܐ ܬܪܝ ܦܬܩ̈ܐ ܣܡܘܩ̈ܐ 9 ܥܠ 65، ܡܓܡܥܚ ܠܗ. ܦܦܠܛܐ ܠܢ 65 ܡܚܘܝܕܬܐ ܝܠܗ، ܡܨܠܚ ܠܗ 33. ܦܦܠܛܐ ܠܢ ܡܘܡܟܢܘܬܐ ܕܓܪܫܬܐ ܕܬܪܝ ܦܬܩ̈ܐ ܗܘܝ ܓܘܢܐ ܒܝܬܐ ܡܢ ܕܐܢܐ ܨܢܕܘܩܐ ܕܐܝܬ ܒܗ 16 ܙܪܩ̈ܐ 10 ܣܡܘܩ̈ܐ، ܝܠܗ 33 ܥܠ 65. ܦܐ ܐܟܐ ܛܘܦܣܐ ܒܝܬ ܐܝܬ ܠܗ ܐܚܝܢܘܬܐ ܡܢ ܛܘܦܣܐ ܐܠܦ. ܐܟܐ ܓܘ ܐܠܦ ܒܣ ܡܦܘܠܛܚ ܬܪܝ ܦܬܩ̈ܐ ܙܪܩ̈ܐ ܘܝܗܘܐ ܐܣܝܪܐ ܒܚܕܕܐ، ܩܡ ܥܦܦܚ ܠܗ ܓܪܫܬܐ ܩܕܡܝܬܐ ܘܓܪܫܬܐ ܬܪܝ. ܢܢܘܝܬܐ ܒܥܝܐ ܗܘܐ ܝܢ ܦܠܛܝ ܙܪܩ̈ܐ ܝܢ ܦܠܛܝ ܣܡܘܩ̈ܐ. ܬܪܝ ܦܬܩ̈ܐ ܓܪܫܚ ܠܗ ܡܢ ܨܢܕܘܩܐ، ܦܠܛܝ ܠܗ ܓܘܢܐ ܒܝܬܐ. ܓܘܢܐ ܒܝܬܐ ܝܥܢܝ ܝܢ ܬܪܬܢܐ ܙܪܩ̈ܐ ܝܢ ܬܪܬܢܐ ܣܡܘܩ̈ܐ. ܡܘܡܟܢܘܬܐ ܬܪܬܢܐ ܙܪܩ̈ܐ ܚܘܡ ܦܘܠܛܐ ܠܐ ܦܝܫܐ، ܡܘܡܟܢܘܬܐ ܬܪܬܢܐ ܣܡܘܩ̈ܐ. ܓܪܫܬܐ ܩܕܡܝܬܐ ܡܦܘܠܛܐ ܠܢ ܣܡܘܩܬܐ، ܓܪܫܬܐ ܬܪܝܢܬܐ ܣܡܘܩܬܐ، ܐܢܐ ܐܣܝܪܐ ܝܠܗ ܒܚܕܕܐ ܡܥܦܦܚ ܠܗ. إذن ܬܪܬܢܐ ܓܪܫܝܬܐ ܣܡܘܩ̈ܐ ܡܘܡܟܢܘܬܐ ܕܝܗ 9 ܥܠ 65. ܐܚܢܝ ܠܐ ܒܥܝܚ ܣܡܘܩܐ ܘܙܪܩܐ ܕܗܘܝ ܒܚܕܕܐ، ܒܥܝܚ ܠܗ ܓܘܢܐ ܒܝܬܐ، ܓܪܫܐ ܢܢܘܝܬܐ ܬܪܝ ܦܬܩ̈ܐ ܗܘܝ ܓܘܢܐ ܒܝܬܐ. ܒܪܝܐ ܒܘܫ ܬܪܬܢܐ ܓܪܫܝܬܐ ܗܘܝ نفس ܕܪܢܓܐ، ܓܘ نفس ܥܕܢܐ ܗܘܝ ܬܪܬܢܐ ܙܪܩ̈ܐ ܦܬܩ̈ܐ ܘܗܘܝ ܬܪܬܢܐ ܣܡܘܩ̈ܐ؟ أكيد لا. ܦܐ ܐܢܐ ܬܪܝ ܓܕܫ̈ܐ ܢܟܪܢܐ ܝܠܗ ܣܡܘܩ̈ܐ ܘܙܪܩ̈ܐ، ܦܐ ܡܘ ܒܥܒܕܚ ܐܒܝ؟ ܟܢܫܚ ܠܗ. ܐܬܚ ܫܩܠܚ ܕܘܪܫܐ ܠܕܐܢܐ. ܐܝܬܠܢ ܕܘܪܫܐ ܕ4 9. ܦܪܬ 174، ܫܘܐܠ 3. ܐܝܬܠܢܝ ܣܡܠܬܐ. ܣܡܠܬܐ ܐܟܐ ܠܐ ܝܠܗ ܩܨܕܐ ܕܝܗ ܣܡܠܬܐ ܕܝܣܩܝ ܐܒܐ ܕܝܗ، ܩܨܕܐ ܕܝܗ ܐܢܐ ܕܘܪܓܐ ܕܟܘܡܕܝܢܐ. ܣܡܠܬܐ ܓܘܗ ܕܝܗ ܐܝܬܠܢܝ 10 ܓܪ̈ܘܐ ܚܘܪ̈ܐ، ܐܫܬܐ ܓܪ̈ܘܐ ܟܘܡ̈ܐ، ܘܬܡܢܝܐ ܙܪܩܐ. ܕܘܪܓܐ ܐܝܒܗ ܬܠܬܐ ܐܕܫ̈ܐ ܡܢ ܓܪ̈ܘܐ ܪܢܓܐ ܪܢܓܐ، 10 ܚܘܪ̈ܐ، ܐܫܬܐ ܟܘܡ̈ܐ، ܬܡܢܝܐ ܙܪܩܐ. ܐܬܐ ܠܗ ܓܪܫ ܠܗ ܥܫܝܢܐ ܓܪܘܐ ܡܢ ܣܡܠܬܐ ܡܢ ܕܐܘܐ ܕܘܪܓܐ. ܟܐܢ ܓܪܫ ܠܗ ܓܪܘܐ ܐܚܪܢܐ. ܐܝܕܢ ܟܡܐ ܓܪ̈ܫܝܬܐ ܐܝܬܠܢܝ؟ ܬܪܝ ܓܪ̈ܫܝܬܐ ܐܝܬܠܢܝ. ܓܪܫ ܠܗ ܩܕܡܝܐ ܚܕ ܓܪܫܬܐ ܥܫܝܢܐ، ܘܓܪܫ ܠܗ ܚܕ ܓܪܫܬܐ ܐܚܪܬܐ ܥܫܝܢܐ. ܗܘ ܐܡܪܐ ܡܐ ܝܠܗ ܡܘܡܟܢܘܬܐ ܩܢܝܬܐ ܕܥܠ ܬܪܝ ܓܪ̈ܘܐ ܚܘܪ̈ܐ، ܝܥܢܝ ܓܪܫܬܐ ܩܕܡܝܬܐ ܡܢ ܕܐܢܝ ܓܪ̈ܘܐ ܒܥܝܚ ܠܗ ܚܘܪ̈ܐ، بعدين ܕܐܬܚ ܓܪܫܚ ܓܪܫܬܐ ܬܪܝܢܬܐ. ܦܒܐܬܚ ܐܝܬܠܢܝ ܓܪܫܬܐ ܩܕܡܝܬܐ، ܠܐܙܡ ܩܢܚ ܥܠ ܓܪܘܐ ܚܘܪܐ. ܡܢܝܢܐ ܕܓܪ̈ܘܐ ܚܘܪ̈ܐ ܟܡܐ ܝܠܗ ܗܢ ܓܘ ܕܘܪܓܐ ܐܘ ܣܡܠܬܐ؟ 10. ܥܠ ܡܢܝܢܐ ܕܟܠܗ ܓܪ̈ܘܐ ܕܝܠܗ ܓܘ ܣܡܠܬܐ، 10 ܝܬܪ ܐܫܬܐ ܝܬܪ ܬܡܢܝܐ، ܟܡܐ ܦܠܛܝ ܠܘܟ؟ 24 ܓܪ̈ܘܐ ܐܝܬܠܢ. ܦܥܠ 24. ܐܝܬ ܩܕܡܬܐ ܒܝܢܬܝܗܝ ܥܠ ܬܪܝ، ܦܚܠܬܐ، ܥܠ ܬܪܝ ܚܡܫܐ، ܥܠ ܬܪܝ 12. ܥܠ ܬܪܝ ܚܡܫܐ، ܥܠ ܬܪܝ ܐܝܬܠܢܝ 12. ܕܐܬܚ ܓܪܫܬܐ ܬܪܝܢܬܐ. ܓܪܫܬܐ ܬܪܝܢܬܐ ܗܪ ܒܥܝܐ ܝܠܗ ܡܘܕܝ ܓܪܘܐ ܓܪܫ ܠܝ ܥܫܝܢܐ؟ ܬܪܝ ܓܪ̈ܘܐ ܚܘܪ̈ܐ. ܓܪܫܬܐ ܩܕܡܝܬܐ ܓܪܫ ܠܢܝ ܚܘܪܐ، ܐܦ ܓܪܫܬܐ ܬܪܝܢܬܐ ܒܥܝܚ ܠܗ ܚܘܪܬܐ. ܒܣ ܕܝܗ ܐܢܐ ܕܘܪܓܐ ܡܘ ܐܬܐ ܠܗ ܒܓܪ̈ܘܐ ܚܘܪ̈ܐ؟ ܒܨܪܝ، ܒܨܪܝ ܦܝܫܠܗ ܡܢ 10 ܦܝܫܝ ܠܘܟ ܬܫܥܐ. ܐܝܕܢ 10 ܦܪܩ ܠܗ. ܦܝܫܠܗ ܬܫܥܐ ܓܪ̈ܘܐ ܚܘܪ̈ܐ. ܕܐܬܚ ܓܪܫܬܐ ܬܪܝܢܬܐ ܓܪܫܚ ܗܪ ܓܪܘܐ ܚܘܪܐ. ܓܪܫܬܐ ܬܪܝܢܬܐ ܗܪ ܒܥܝܐ ܝܠܗ ܓܪܘܐ ܚܘܪܐ. ܕܝܗ ܟܡܐ ܓܪ̈ܘܐ ܚܘܪ̈ܐ ܐܝܬܠܘܟ ܐܟܐ؟ ܬܫܥܐ. ܥܠ ܡܢܝܢܐ ܕܟܠܗ ܓܪ̈ܘܐ ܟܡܐ ܦܝܫܠܗ ܕܝܗ ܐܝܐ؟ ܦܝܫܠܗ ܢܩܨ ܠܗ ܚܕ، ܠܐܢ ܓܪܫܬܐ ܩܕܡܝܬܐ ܓܪܫ ܠܢ ܚܕ ܓܪܘܐ ܚܘܪܐ، ܦܝܫܠܗ 23 ܓܪ̈ܘܐ. ܐܟܐ ܪܒܐ ܥܒܕܝܬܘܢ انتباه. ܩܕܡܝܐ ܓܪܫ ܠܢܝ ܚܘܪܬܐ، ܓܪܘܐ ܚܘܪܐ ܩܡ ܦܠܛܚ ܠܗ، ܠܐ ܩܡ ܬܢܐ ܝܠܗ ܥܫܝܢܐ. ܦܒܨܪ ܡܢܝܢܐ ܕܓܪ̈ܘܐ ܚܘܪ̈ܐ ܦܝܫܠܗ ܬܫܥܐ. ܗܪ ܗܕܟ ܡܢܝܢܐ ܟܠܢܝܐ ܕܓܪ̈ܘܐ ܒܨܪ ܟܡܐ ܦܝܫܠܗ؟ 23. ܕܐܬܚ ܐܟܐ ܠܝܬ ܩܕܡܬܐ ܒܝܢܬܝܗܝ. ܐܢܐ ܬܪܝ ܓܕܫ̈ܐ ܐܣܝܪܐ ܝܠܗ ܒܚܕܕܐ ܝܢ ܠܐ؟ أكيد ܐܣܝܪܐ ܝܠܗ ܒܚܕܕܐ ܣܒܒ ܐܡܝܪܗ ܠܐ ܬܢܝܬܐ. ܠܐ ܬܢܝܬܐ. ܡܢ ܣܡܠܬܐ ܟܐܢ ܓܪܫ ܠܗ ܓܪܘܐ ܬܪܝܢܐ. ܦܐ ܐܢܐ ܬܪܬܝ ܐܣܝܪܐ ܝܠܗ ܒܚܕܕܐ. مادام ܐܣܝܪܐ ܝܠܗ ܒܚܕܕܐ، ܐܝܕܢ ܩܢܐ ܥܫܝܢܐ ܥܠ ܬܪܝ ܓܪ̈ܘܐ ܚܘܪ̈ܐ ܓܘ ܬܪܝ ܓܪ̈ܫܝܬܐ، ܡܘ ܒܥܒܕܚ؟ ܚܡܫܐ ܥܠ 12، ܡܚܚ ܠܗ ܒܝܕ ܬܫܥܐ ܥܠ 23. ܐܝܬܠܢܝ ܩܕܡܬܐ ܐܟܐ ܥܠ ܬܠܬܐ، ܬܠܬܐ ܥܠ ܬܠܬܐ، ܐܪܒܥܐ. ܦܐ ܦܠܛܐ ܚܡܫܐ ܒܝܕ ܬܠܬܐ، ܐܝܬܠܢܝ 15. ܘܐܝܐ ܦܠܛܐ ܠܘܟ 92. 92. ܬܪܘܝ ܓܪ̈ܘܐ ܕܩܡ ܓܪܫ ܠܗ ܥܫܝܢܐ ܚܘܪܐ ܝܠܗ. ܕܐܬܚ ܐܟܐ ܒܥܒܕ ܚܡܫܐ. ܐܡܪܐ ܓܪܫ ܠܗ ܥܫܝܢܐ ܬܠܬܐ ܓܪ̈ܘܐ ܒܬܪ ܚܕܕܐ ܡܢ ܣܡܠܬܐ. ܡܐ ܝܠܗ، ܗܪ ܡܢ ܕܐܝܐ ܣܡܠܬܐ. ܗܪ ܐܝܬܠܢܝ ܗܪ ܐܝܐ ܣܡܠܬܐ. 10 ܚܘܪ̈ܐ، ܐܫܬܐ ܟܘܡ̈ܐ، ܘܬܡܢܝܐ ܙܪܩܐ. ܐܡܪܐ ܟܡܐ ܓܪ̈ܫܝܬܐ ܓܪܫ ܠܗ ܥܫܝܢܐ؟ ܬܠܬܐ ܓܪ̈ܫܝܬܐ. ܗܘ ܐܡܪܐ ܓܪܫܬܐ ܩܕܡܝܬܐ ܒܥܝܚ ܠܗ ܟܘܡܬܐ. ܓܪܫܬܐ ܩܕܡܝܬܐ ܚܕ، ܗܘܝܐ ܓܕܫܐ ܕܓܪܘܐ ܟܘܡܐ. ܟܡܐ ܓܪ̈ܘܐ ܟܘܡܐ ܐܝܬܠܢܝ؟ ܐܫܬܐ. ܓܪܫܬܐ ܩܕܡܝܬܐ ܗܘܐ ܓܪܘܐ ܟܘܡܐ. ܐܫܬܐ. ܥܠ ܡܢܝܢܐ ܕܟܠܗ ܓܪ̈ܘܐ ܕܝܠܗ ܓܘ ܕܣܡܠܬܐ، 24 ܓܪ̈ܘܐ ܝܠܗ. ܦܐ ܥܠ 24. ܥܠ ܐܫܬܐ ܚܕ، ܥܠ ܐܫܬܐ ܐܪܒܥܐ. ܦܐ ܚܕ ܥܠ ܐܪܒܥܐ ܝܠܗ ܡܘܡܟܢܘܬܐ ܕܓܪܫܬܐ ܕܓܪܘܐ ܟܘܡܐ. ܕܐܬܚ ܗܕܝܐ ܡܘ ܐܬܐ ܠܗ ܒܐܢܐ ܡܢܝܢܐ ܕܓܪ̈ܘܐ ܟܘܡܐ؟ ܒܨܪܝ. ܡܢ ܐܫܬܐ ܦܝܫܠܗ ܟܡܐ؟ ܦܝܫܠܗ ܗܢ ܚܡܫܐ ܕܝܗ. ܗܪ ܗܕܟ ܡܢܝܢܐ ܕܟܠܗ ܓܪ̈ܘܐ ܒܨܪܝ. ܟܡܐ ܦܝܫܠܗ ܗܢ؟ ܦܝܫܠܗ 23 ܓܪ̈ܘܐ ܫܘܦ 24. ܕܐܬܚ ܕܝܗ ܓܪܫܬܐ ܬܪܝܢܬܐ. ܓܪܫܬܐ ܬܪܝܢܬܐ. ܒܥܝܐ ܓܪܘܐ ܕܓܪܫܚ ܠܗ ܓܘ ܓܪܫܬܐ ܬܪܝܢܬܐ، ܡܘܕܝ ܗܘܐ ܬܪܝܢܬܐ؟ ܚܘܪܐ. ܚܘܪܐ. ܡܢܝܢܐ ܕܓܪ̈ܘܐ ܚܘܪ̈ܐ 10. ܥܠ ܡܢܝܢܐ ܕܟܠ ܓܪܘܐ ܕܝܠܗ ܓܘ ܕܣܡܠܬܐ، ܐܡܪܢ ܒܨܪܗ ܚܕ comma، ܦܟܡܐ ܦܝܫܝ ܡܢܝܢܐ ܕܝܗܝ؟ 23. ܠܝܬ ܩܕܡܬܐ ܒܝܢ ܥܠܝܐ ܘܬܚܬܝܐ. ܕܐܬܚ ܠܓܪܫܬܐ ܕܬܠܬܐ. طبعا ܒܬܪ ܓܪܫܬܐ ܬܪܝܢܬܐ، ܓܪܫ ܠܢ ܓܪܘܐ ܚܘܪܐ، ܡܘܕܝ ܝܠܗ ܒܚܘܪܐ؟ ܒܨܪܗ ܚܕ، ܦܝܫܠܗ 9. ܗܪ ܗܕܟ ܡܢܝܢܐ ܟܠܢܝܐ ܕܓܪܘܐ ܒܨܪܗ. ܡܢ 23 ܦܐܫ ܟܡܐ؟ 22. ܕܝܗ ܐܝܬܠܢ 22 ܓܪܘܐ ܓܘ ܣܡܠܬܐ، ܬܫܥܐ ܚܘܪ̈ܐ، ܚܡܫܐ ܟܘܡ̈ܐ، ܬܡܢܝܐ ܙܪܩ̈ܐ. ܕܐܬܚ ܓܪܫܬܐ ܬܠܝܬܝܬܐ، ܒܥܝܐ ܝܠܗ ܪܢܓܐ ܕܓܪܘܐ ܕܓܪܫ ܠܗ، ܡܘܕܝ ܪܢܓܐ ܗܘܐ؟ ܙܪܩܐ. ܕܐܬܚ ܓܪܫܬܐ ܕܬܠܬܐ، ܐܝܐ ܓܪܫܬܐ ܕܬܪܝ ܗܘܐ. ܓܪܫܬܐ ܕܬܠܬܐ ܗܘܐ ܙܪܩܐ. ܟܡܐ ܡܢܝܢܐ ܕܓܪܘܐ ܙܪܩܐ ܐܝܬܠܢܝ؟ ܬܡܢܝܐ. ܥܠ ܟܠ ܡܢܝܢܐ ܕܓܪܘܐ ܕܦܝܫܠܗ ܐܠܢ ܓܘ ܣܡܠܬܐ ܒܬܪ ܬܪܘܝ ܓܪ̈ܫܝܬܐ، 22. ܐܝܬܠܢ ܩܕܡܬܐ ܥܠ ܬܪܝ، 4 ܥܠ ܬܪܝ، 11. ܦܦܠܛܐ 4 ܥܠ 11. ܐܢܐ ܓܪ̈ܫܝܬܐ ܐܣܝܪܐ ܝܠܗ ܒܚܕܕܐ؟ أكيد ܐܣܝܪܐ ܝܠܗ ܒܚܕܕܐ. ܣܒܒ ܓܪܫܬܐ ܩܕܡܝܬܐ ܒܨܪܗ ܚܕ ܟܘܡܐ، ܦܐ ܬܥܒܕܐ ܓܪܫܬܐ ܬܪܝܢܬܐ، ܦܐ ܬܥܒܕܐ ܓܪܫܬܐ ܬܪܝܢܬܐ ܥܠ ܬܠܝܬܝܬܐ. ܦܐ ܐܢܐ ܬܠܬܢܐ ܓܕܫ̈ܐ ܡܘܕܝ ܝܠܗ؟ ܐܣܝܪܐ ܝܠܗ. مادام ܐܣܝܪܐ ܝܠܗ، إذن ܩܢܐ ܥܫܝܢܐ ܓܘ ܬܠܬܢܐ ܓܪ̈ܫܝܬܐ ܥܠ ܓܪܘܐ ܟܘܡܐ ܩܕܡܐܝܬ ܘܬܪܝܢܐ ܥܠ ܚܘܪܐ ܘܬܠܝܬܝܐ ܥܠ ܙܪܩܐ. ܡܘ ܒܥܒܕܚ ܒܬܠܬܢܐ ܡܘܡܟܢܘܬܐ؟ ܥܦܦܚ ܠܗܝ، 1 ܥܠ 4 ܒܬ 10 ܥܠ 23 ܒܬ 4 ܥܠ 11، ܐܝܬܠܢ ܩܕܡܬܐ ܥܠ 4 1، ܥܠ 4 1، ܦܐ ܦܠܛܐ ܠܝ 10 ܥܠ 253، ܐܢ ܥܦܦܝܬܘܢ ܠܗ، 253. إذن ܐܟܐ ܐܝܬ ܗܘܐ ܠܢ ܣܡܠܬܐ، ܐܝܬ ܗܘܐ 10 ܓܪ̈ܘܐ ܚܘܪ̈ܐ، ܐܫܬܐ ܓܪ̈ܘܐ ܟܘܡ̈ܐ، ܬܡܢܝܐ ܙܪܩ̈ܐ. ܓܪܫ ܠܗ ܚܕ ܓܪܘܐ ܟܘܡܐ، ܟܡܐ ܝܠܗ ܡܘܡܟܢܘܬܐ ܒܚܠܬܐ ܟܘܡܐ؟ 6 ܥܠ ܟܠܗ ܓܪ̈ܘܐ 24. ܒܨܪܗ ܟܘܡܐ ܦܝܫܠܗ 5. إذن ܡܢܝܢܐ ܟܠܢܝܐ ܕܣܡܠܬܐ ܕܓܪ̈ܘܐ ܓܘܗ ܕܝܗ 23. ܕܝܗ ܓܪܫܬܐ ܬܪܝܢܬܐ ܚܘܪܐ، ܟܡܐ ܚܘܪ̈ܐ ܐܝܬܠܢܝ؟ 10 ܥܠ ܟܠܝܗܝ ܦܝܫܠܗ 23. ܗܪ ܗܕܟ ܓܪܫ ܠܢ ܓܪܫܬܐ ܬܠܝܬܝܬܐ ܕܠܐ ܓܪ̈ܘܐ، طبعا، ܓܪܫ ܠܢ ܚܘܪܐ ܦܝܫܠܗ ܡܢܝܢܐ ܕܚܘܪ̈ܐ ܡܢ 10 9. ܦܐ ܒܨܪܗ ܐܦ ܡܢܝܢܐ ܕܓܪ̈ܘܐ ܕܝܠܗ ܓܘ ܣܡܠܬܐ ܦܝܫܠܗ 22. ܕܝܗ ܕܓܪܫܚ ܓܪܘܐ ܙܪܩܐ، ܡܢܝܢܐ ܙܪܩܐ 8 ܥܠ ܟܠܢܝܐ ܕܓܪ̈ܘܐ 22. ܬܠܬܢܐ ܗܢ ܐܣܝܪܐ ܝܠܗ ܒܚܕܕܐ، ܦܐ ܡܥܦܦܚ ܠܗ ܦܠܛ ܠܢܝ ܬܠܬܢܐ ܓܪ̈ܫܝܬܐ ܟܡܐ ܝܠܗ ܡܘܡܟܢܘܬܐ ܕܝܗܝ. ܐܝܐ ܐܢ ܐܡܝܪܗ ܕܠܐ ܬܢܝܬܐ ܓܘ ܫܘܐܠܐ، ܕܠܐ ܬܢܝܬܐ، ܝܥܢܝ ܐܣܝܪܐ ܝܠܗ ܒܚܕܕܐ، ܡܘܕܝ ܥܒܕܚ ܒܓܕܫ̈ܐ؟ ܥܦܦܚ ܠܗ. ܕܝܗ ܐܝܬܠܢܝ ܚܕ ܫܘܐܠܐ، ܗܘܠܗ ܟܬܝܒܐ ܬܢܝܬܐ ܓܘ ܕܝܗ، ܚܙܚ ܕܐܟܝ ܫܪܚ ܠܗ ܬܢܝܬܐ. ܐܝܬܠܢܝ ܕܘܪܫܐ. ܦܪܬ ܗܪ 174. ܐܝܬܠܢܝ ܫܘܐܠܐ 13. ܫܩܠܚ ܗܪ ܐܝܬܠܢ ܨܢܕܘܩܐ ܓܘܗ ܐܫܬܐ ܓܘܬܬ̈ܐ ܣܡܘܩ̈ܐ ܘܐܪܒܥܐ ܙܪܩ̈ܐ ܘܬܡܢܝܐ ܫܥܘܬܢܝ̈ܐ. ܗܘ ܡܪܐ ܓܪܫ ܠܘܟ ܓܘܬܐ ܡܢ ܨܢܕܘܩܐ ܘܡܘܕܥܪܐ ܠܘܟ ܟܢ ܓܪܫ ܠܘܟ ܓܘܬܐ ܬܪܝܢܬܐ. ܐܫܟܚ ܓܕܫܐ ܗܘܝܐ ܓܪܫܬܐ ܩܕܡܝܬܐ ܫܥܘܬܢܝܬܐ ܟܢ ܣܡܘܩܬܐ. ܗܪ ܐܝܬܠܢܝ ܨܢܕܘܩܐ، ܓܘ ܕܐܘܐ ܨܢܕܘܩܐ ܐܝܬܠܢܝ ܓܘܬܬ̈ܐ، 45 ܓܘܬܬ̈ܐ ܙܪܩܐ ܝܠܗ، ܘ85 ܓܘܬܬ̈ܐ ܦܚܠܬܐ، ܐܪܒܥܐ ܓܘܬܬ̈ܐ ܙܪܩܐ ܝܠܗ، ܘܬܡܢܝܐ ܓܘܬܬ̈ܐ ܣܡܘܩܐ ܝܠܗ. ܡܪܐ ܓܪܫ ܠܘܟ ܡܢ ܨܢܕܘܩܐ ܘܡܘܕܥܪ ܠܘܟ. ܝܥܢܝ ܓܪܫ ܠܢ ܓܪܫܬܐ ܩܕܡܝܬܐ، ܓܪܫܬܐ ܩܕܡܝܬܐ ܡܘ ܒܥܝܚ ܠܗ؟ ܦܚܠܬܐ، ܬܡܢܝܐ ܫܥܘܬܢܝ̈ܐ، ܠܐ ܝܠܗ ܣܡܘܩܐ. ܫܥܘܬܢܝ̈ܐ. ܓܪܫ ܠܢ ܓܪܫܬܐ ܩܕܡܝܬܐ ܒܥܝܚ ܠܗ ܫܥܘܬܢܝ̈ܐ. ܗܘܐ ܠܢ ܓܘܬܐ ܫܥܘܬܢܝܐ، ܓܪܫܬܐ، ܓܘܬܐ، ܫܥܘܬܐ. ܟܡܐ ܓܘܬܬ̈ܐ ܫܥܘܬܢܝ̈ܐ ܐܝܬܠܢ ܓܘ ܣܢܕܘܩܐ؟ ܬܡܢܝܐ. ܡܢ ܟܠܗ ܓܘܬܬ̈ܐ ܟܡܐ ܝܠܗܝ؟ 12. ܬܡܢܝܐ، ܡܢ، ܗܐ، ܦܚܠܬܐ ܐܝܬܠܢ ܐܫܬܐ ܓܘܬܬ̈ܐ ܙܝ ܣܡܘܩܐ. ܦܚܠܬܐ ܪܒܐ ܦܚܠܬܐ. ܐܫܬܐ، ܬܡܢܝܐ ܫܥܘܬܐ، ܐܫܬܐ ܣܡܘܩܐ. ܦܦܝܫܝ ܠܘܟ 18 ܓܘ ܣܢܕܘܩܐ ܡܢܝܢܐ ܕܟܠܗ ܓܘܬܬ̈ܐ. ܬܡܢܝܐ ܥܠ 18. ܐܝܬܠܢ ܩܕܡܬܐ ܥܠ ܬܪܝ، ܐܪܒܥܐ ܥܠ ܬܪܝ، ܬܫܥܐ. ܐܪܒܥܐ ܥܠ ܬܫܥܐ ܝܠܗ ܓܪܫܬܐ ܩܕܡܝܬܐ. ܓܘܬܬܐ ܫܥܘܬܢܝܬܐ. ܓܪܫܬܐ ܬܪܝܢܬܐ. ܓܪܫܬܐ ܬܪܝܢܬܐ. ܒܥܝܚ ܓܪܫܬܐ، ܓܘܬܬܐ، ܡܘܕܝ ܓܘܬܬܐ ܗܘܝܐ؟ ܣܡܘܩܬܐ ܒܥܝܐ ܝܠܗ. ܟܡܐ ܓܘܬܬ̈ܐ ܣܡܘܩܐ ܐܝܬܠܢ؟ ܐܫܬܐ. زين، ܓܪܫܬܐ ܩܕܡܝܬܐ ܓܪܫܠܢ ܓܘܬܬܐ ܫܥܘܬܢܝܬܐ. ܬܡܢܝܐ ܝܗܘܐ، ܟܡܐ ܦܐܫ ܕܝܗ ܓܘܬܬ̈ܐ ܫܥܘܬܢܝ̈ܐ ܓܘ ܣܢܕܘܩܐ؟ ܫܒܥܐ. إذن ܡܢܝܢܐ ܟܠܢܝܐ ܕܓܘܬܬ̈ܐ ܒܨܪܗ. ܐܪܒܥܐ ܘܐܫܬܐ 10 ܘܚܕ 17 ܦܝܫܝ. ܦܐܫܬܐ ܥܠ، ܠܐ. ܦܚܠܬܐ، ܐܡܪܢܝ ܐܟܐ، ܠܐ ܚܪܝܒ ܫܘܐܠܐ. ܓܪܫܠܢ ܓܘܬܬܐ ܩܕܡܝܬܐ ܫܥܘܬܢܝܬܐ. بعدين ܠܐ ܕܪܢܝ ܡܘܕܠܢ ܐܒܕܝܐ ܩܡ ܡܕܥܪܚ ܠܗ. ܝܥܢܝ ܫܥܘܬܢܝ̈ܐ ܗܪ ܦܝܫܠܗܝ ܬܡܢܝܐ ܓܘ ܣܢܕܘܩܐ. ܐܘܐ ܗܘܐ سؤال ܕܝܢ. ܬܡܗܐ ܟܠܢ ܫܩܝܠܢ ܕܠܐ ܬܢܝܬܐ، ܝܥܢܝ ܓܪܫܚ ܗܘܐ ܠܗ ܓܪܫܬܐ ܩܕܡܝܬܐ، ܠܐ ܬܢܚ ܗܘܐ ܠܗ. ܐܟܐ ܓܪܫܠܢ ܓܪܘܐ ܫܥܘܬܢܝܬܐ، ܩܡ ܠܢ ܡܘܕܠܢ ܐܒܕܝܐ، ܩܡ ܡܕܥܪܚ ܠܗ ܠܣܢܕܘܩܐ. ܕܝܗ ܓܪܫܬܐ ܬܪܝܢܬܐ ܒܥܝܚ ܓܪܫܬܐ ܕܓܘܬܬܐ ܣܡܘܩܬܐ. ܟܡܐ ܣܡܘܩܐ ܐܝܬܠܢ؟ ܐܫܬܐ. ܟܠܗ ܡܢܝܢܐ ܕܓܘܬܬ̈ܐ ܕܝܠܗ ܓܘ ܣܢܕܘܩܐ ܗܪ ܟܡܐ ܦܝܫܝ؟ 18. ܦܐܫܬܐ ܥܠ 18، ܐܝܬܠܢ ܩܕܡܬܐ ܐܟܐ ܥܠ ܬܪܝ ܬܠܬܐ، ܥܠ ܬܪܝ ܬܫܥܐ. ܐܢܐ ܬܪܝ ܓܪ̈ܫܝܬܐ، ܡܘ ܓܪ̈ܫܝܬܐ ܝܠܗ؟ ܐܣܝܪܐ ܝܠܗ ܒܚܕܕܐ ܝܢ ܫܠܛ ܒܝܬܐ ܝܠܗ؟ ܫܠܛ ܒܝܬܐ ܝܠܗ. ܣܒܒ ܓܪܫܠܢ ܓܘܬܬܐ ܩܕܡܝܬܐ ܩܡ ܡܕܥܪܚ ܠܗ. ܠܐ ܩܡ ܫܩܠܚ ܠܗ ܡܦܠܛܚ ܠܗ ܡܢ ܣܢܕܘܩܐ. ܦܐܝܓܗ ܕܡܘܕܥܪܐ ܠܢ ܓܪܫܬܐ ܩܕܡܝܬܐ ܠܐ ܬܥܒܕ ܠܓܪܫܬܐ ܬܪܝܢܬܐ. ܦܡܘ ܒܥܒܕܚ ܒܬܪܘܝܗܝ؟ ܐܢܐ ܬܪܝ ܓܕܫ̈ܐ ܫܠܛ ܒܝܬܐ، ܐܦ ܓܘ ܫܠܛ ܒܝܬܐ، ܡܘ ܥܒܕܚ ܒܬܪܬܢܝ ܓܕܫ̈ܐ؟ ܥܦܦܚ ܠܗ. ܕܐܬܚ ܒܥܝܚ ܓܪܫܬܐ ܩܕܡܝܬܐ ܗܘܝܐ ܫܥܘܬܐ ܘܬܪܝܢܬܐ ܗܘܝܐ ܣܡܘܩܬܐ. ܦܒܐܬܚ ܐܪܒܥܐ ܥܠ ܬܫܥܐ ܡܚܚ ܠܗ ܒܝܬ ܬܠܬܐ ܥܠ ܬܫܥܐ، ܘܐܝܬܠܢ ܩܕܡܬܐ ܠܐܟܐ ܥܠ ܬܠܬܐ ܚܕ، ܥܠ ܬܠܬܐ ܬܠܬܐ، ܦܦܠܛܐ ܐܪܒܥܐ ܥܠ 27 ܡܘܡܟܢܘܬܐ، ܓܪܫܬܐ ܕܓܘܬܬܐ ܗܘܝܐ ܫܥܘܬܢܝܬܐ ܘܬܪܝܢܬܐ ܗܘܝܐ ܣܡܘܩܬܐ. ܬܡܐ سؤال مهم ܝܠܗ، ܟܠܢ ܕܝܘܚ ܫܩܝܠܐ ܠܗ ܐܡܪܢܝ ܕܠܐ ܬܢܝܬܐ ܓܪܫܚ ܗܘܐ، ܒܣ ܕܠܐ ܬܢܝܬܐ، ܐܟܐ ܓܪܫܠܢ ܓܘܬܬܐ ܫܥܘܬܢܝܬܐ، ܕܪܢ ܩܡ ܡܕܥܪܚ ܠܗ ܣܢܕܘܩܐ. ܦܓܪܫܬܐ ܬܪܝܢܬܐ ܓܘܬܬܐ ܫܥܘܬܢܝܬܐ ܠܐ ܒܨܪܝ. ܗܪ نفس ܕܡܢܝܢܐ ܕܗܘܐ ܠܢ ܡܢ ܓܘܬܬܐ ܓܘ ܣܢܕܘܩܐ، ܟܢ ܓܪܫܠܢ ܒܚܪܬܐ ܓܘܬܬܐ ܣܡܘܩܬܐ ܒܝܢܬܐ ܕܬܪܝ. ܡܘ ܥܒܕܠܢ ܓܘܝܗܝ؟ ܩܡ ܥܦܦܚ ܠܗ، ܣܒܒ ܐܢܐ ܬܪܝ ܓܕܫ̈ܐ ܝܗܘܐ ܫܠܛ ܒܝܬܝ. ܕܐܬܚ ܕܝܗ ܦܪܩ ܠܗ ܐܘܐ ܦܣܘܩܐ ܪܒܝܥܝܐ، ܒܫܩܠܚ ܦܣܘܩܐ ܚܡܝܫܝܐ ܝܠܗ ܡܐܠܥܐ. ܦܣܘܩܐ ܚܕܬܐ ܒܫܩܠܚ. ܐܝܬܠܢ ܡܐܠܥܐ ܦܪܬ 184. ܡܐܠܥܐ ܫܩܝܠܚ ܠܗ ܓܘ ܨܦܐ ܕ7، ܓܘ ܨܦܐ ܕ8. ܡܐܠܥܐ ܡܢ ܡܘ ܬܪܨ؟ مثلا ܐܝܬܠܢ ܐܘܐ ܡܐܠܥܐ ܝܠܗ. ܗܐ، ܐܘܐ ܡܐܠܥܐ ܝܠܗ. ܡܐܠܥܐ ܡܘܕܝ ܝܠܗ؟ ܬܪܨ ܡܢ قطعة ܬܪܝܨܐ. ܟܡܐ قطعة ܬܪܝܨܐ؟ طبعا قطعة ܬܪܝܨܐ ܐܘܐ ܝܠܗ قطعة ܬܪܝܨܐ، قطعة ܬܪܝܨܐ. ܟܡܐ قطعة ܬܪܝܨܐ ܐܝܬܠܢ؟ ܡܚܠ ܠܐܟܐ، ܐܘܐ ܚܕ قطعة ܝܠܗ، ܐܘܐ قطعة ܬܪܝܢܐ، ܐܘܐ ܬܠܬܐ، ܐܘܐ ܕܐܪܒܥܐ، ܐܘܐ ܚܡܫܐ، ܐܘܐ ܐܫܬܐ. ܡܢ قطعة ܬܪܝܨܐ. ܗܪ ܗܕܟ ܐܘܐ ܪܘܚܐ ܡܘܕܝ ܝܠܗ؟ ܕܒܝܪܐ ܝܠܗ. ܡܐܠܥܐ لازم ܡܘ ܗܘܐ؟ ܕܒܝܪܐ. ܝܥܢܝ ܐܢ ܐܝܐ ܓܘܬܐ ܠܐ ܗܘܐ ܠܢ ܐܠܥܐ، ܐܘܐ ܩܪܝ ܠܗ ܪܘܚܐ ܦܬܝܚܐ. ܦܐ ܐܚܢܝ ܡܐܠܥܐ لازم ܡܘ ܗܘܐ؟ ܕܒܝܪܐ. ܟܠ ܓܘܝܬܐ ܕܝܗ ܗܘܐ ܕܒܝܪܐ ܘܗܘܐ ܬܪܝܨܐ ܡܢ قطعة ܬܪܝܨܐ. ܟܠ قطعة ܬܪܝܨܐ ܦܐܫ ܩܪܝܐ ܐܠܥܐ. ܐܢܐ ܟܠܗ ܐܠܥܐ ܝܠܗ. ܐܠܥܐ، ܐܠܥܐ. ܟܠ قطعة ܬܪܝܨܐ ܝܠܗ ܐܠܥܐ. ܟܠ ܐܠܥܐ ܡܫܘܬܦ ܥܡ ܐܠܥܐ ܐܚܪܢܐ ܒܚܕ ܢܘܩܙܬܐ ܓܘ ܨܘܦܐ. ܝܥܢܝ ܐܘܐ ܐܠܥܐ ܘܐܘܐ ܐܠܥܐ ܡܫܘܬܦܝ ܒܚܕ ܢܘܩܙܬܐ ܠܐܟܐ، ܐܝܐ ܡܘ ܦܝܫܐ ܩܪܝܬܐ؟ ܪܝܫܐ. ܗܪ ܗܕܟ ܐܦ ܐܟܐ ܒܝܢ ܕܐܘܐ ܐܠܥܐ ܘܕܐܘܐ ܐܠܥܐ ܐܝܬܠܢܝ ܪܝܫܐ. ܗܪ ܗܕܟ ܒܝܢ ܕܐܢܐ ܬܪܝ ܐܠܥ̈ܐ ܐܝܬܠܢܝ ܪܝܫܐ. ܐܝܕܢ ܟܡܐ ܪ̈ܫܘܬܐ ܐܝܬܠܢܝ ܐܝܬܠܗ ܕܐܘܐ ܡܐܠܥܐ؟ ܚܡܫܐ ܐܠܥ̈ܐ، ܦܚܠܬܐ، ܐܫܬܐ ܐܠܥ̈ܐ ܝܠܗ ܘܐܫܬܐ ܪ̈ܫܘܬܐ. ܡܢܝܢܐ ܕܐܠܥ̈ܐ ܫܘܐ ܝܗܘܐ ܡܢܝܢܐ ܕܪ̈ܫܘܬܐ. ܓܒܐ ܕܟܠ ܪܝܫܐ ܡܘ ܐܝܬܠܢܝ؟ ܙܘܝܬܐ. ܒܓܒܐ ܕܟܠ ܪܝܫܐ ܐܝܬܠܢܝ ܙܘܝܬܐ، ܝܠܗ ܙܘܝܬܐ ܓܘܝܐ ܕܡܐܠܥܐ. ܗܪ ܗܕܟ ܐܝܬܠܢܝ ܩܛܪܐ، ܓܘ ܡܐܠܥܐ ܡܘ ܝܗܒܐ ܠܢܝ؟ ܩܛܪܐ. ܩܛܪܐ ܝܠܗ ܡܘܕܝ؟ ܝܠܗ قطعة ܬܪܝܨܐ، ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܗܘܝ ܢܩܝܦ̈ܐ. ܝܥܢܝ ܕܝܗ ܐܘܐ ܪܝܫܐ ܘܐܘܐ ܪܝܫܐ ܬܠܐ ܒܬܪ ܕܝܗ، ܝܥܢܝ ܡܘܕܝ ܢܩܝܦ̈ܐ؟ ܚܕ ܒܬܪ ܕܗܘ ܐܚܪܢܐ ܝܬܐ. ܐܘܐ ܪܝܫܐ ܒܬܪ ܕܝܗ ܐܘܐ ܝܠܗ. ܐܘܐ قطعة ܬܪܝܨܐ ܕܡܡܛܐ ܒܝܢܝܗܝ ܠܐ ܝܠܗ ܩܛܪܐ. ܣܒܒ ܐܢܐ ܬܪܝ ܪ̈ܫܘܬܐ ܢܩܝܦ̈ܐ ܝܠܗ. ܐܝܢܐ ܐܘܐ ܘܐܘܐ ܪܝܫܐ ܡܨܚ ܡܡܛܚ ܒܝܢܝܗܝ قطعة ܬܪܝܨܐ، ܐܘܐ قطعة ܬܪܝܨܐ ܡܘ ܩܪܚ ܠܗ؟ ܩܛܪܐ. ܩܛܪܐ ܐܝܬܠܗ ܕܐܘܐ ܡܐܠܥܐ طبعا. ܐܘܐ ܝܠܗ ܡܐܠܥܐ. ܗܪ ܗܕܟ ܐܘܐ ܪܝܫܐ ܘܐܘܐ ܪܝܫܐ ܐܢ ܡܡܛܚ ܠܗܝ ܐܝܬ ܩܛܪܐ. ܠܐ ܝܠܗ ܢܩܝܦ̈ܐ، ܐܝܬ ܒܝܢܝܗܝ ܐܝܐ ܪܝܫܐ. ܗܪ ܗܕܟ ܐܘܐ ܪܝܫܐ ܘܐܘܐ ܪܝܫܐ ܐܦ ܐܘܐ ܩܛܪܐ ܝܠܗ، ܣܒܒ ܠܐ ܝܠܗ ܢܩܝܦ̈ܐ ܐܢܐ. ܗܪ ܗܕܟ ܐܝܬܠܢܝ ܐܘܐ ܪܝܫܐ ܘܐܘܐ ܪܝܫܐ. ܦܐ ܩܛܪܐ ܝܠܗ ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܕܪܚ ܬܢܚ ܠܗ ܡܐܠܥܐ، ܐܡܝܪܢܝ ܡܐܠܥܐ ܟܐ ܬܪܨ ܡܢ ܩܛܥ̈ܐ ܬܪ̈ܝܨܐ. ܗܪ ܗܕܟ لازم ܝܠܗ ܪܘܚܐ ܕܒܝܪܐ. ܟܠ قطعة ܬܪܝܨܐ ܩܪܚ ܠܗ ܐܠܥܐ. ܟܠ ܐܠܥܐ ܡܫܘܬܦ ܥܡ ܐܠܥܐ ܐܚܪܢܐ ܒܚܕ ܢܘܩܙܬܐ ܠܨܘܦܐ، ܦܐܫ ܩܪܝܐ ܪܝܫܐ. ܡܢܝܢܐ ܕܪ̈ܫܘܬܐ ܓܘ ܡܐܠܥܐ ܘܡܢܝܢܐ ܕܐܠܥ̈ܐ ܫܘܝܐ ܝܠܗ. ܐܢ ܚܙܚ ܟܡܐ ܐܠܥ̈ܐ ܐܝܬܠܢܝ ܠܐܟܐ؟ ܐܫܬܐ. ܐܫܬܐ ܐܠܥ̈ܐ. ܗܪ ܗܕܟ ܐܢ ܡܢܚ ܪ̈ܫܘܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ ܪ̈ܝܫܐ. ܐܝܕܢ ܡܢܝܢܐ ܕܐܠܥ̈ܐ ܫܘܝܐ ܝܠܗ ܡܢܝܢܐ ܕܪ̈ܫܘܬܐ. ܐܡܝܪܢܝ ܐܝܬܠܢܝ ܓܘ ܡܐܠܥܐ ܐܝܬܠܢܝ ܩܛܪܐ. ܩܛܪܐ ܡܘܕܝ ܝܠܗ؟ ܝܠܗ ܡܡܛܐ، قطعة ܬܪܝܨܐ ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܠܐ ܒܪܝ ܗܘܐ ܒܬܪ ܚܕܕܐ. مثلا ܐܘ ܪܝܫܐ ܘܐܘ ܪܝܫܐ، ܐܢܐ ܢܩܝܦ̈ܐ ܝܠܗ، ܒܬܪ ܚܕܕܐ ܝܠܗ. ܦܐ ܐܘܐ ܠܐ ܝܠܗ ܩܛܪܐ، ܐܘܐ ܝܠܗ ܐܠܥܐ. ܐܝܢܐ ܐܢ ܗܘܐ ܒܝܢ ܪܝܫܐ ܘܪܝܫܐ ܘܠܐ ܗܘܝ ܐܢܐ ܪ̈ܫܘܬܐ ܢܩܝܦ̈ܐ، ܚܙܝܐ ܝܬܘܢ ܒܝܢ ܕܐܘܐ ܘܕܐܘܐ ܐܝܬ ܐܝܐ ܪܝܫܐ، ܘܒܝܢ ܕܐܘܐ ܘܕܐܘܐ ܡܝ ܓܘܬܐ ܐܝܬ ܬܠܬܐ ܪ̈ܫܘܬܐ. ܐܝܕܢ ܐܢܐ ܬܪܝ ܪ̈ܝܫܐ ܠܐ ܢܩܝܦ̈ܐ ܝܠܗ، ܡܡܛܚ ܠܗ، ܐܘܐ ܡܘ ܩܪܚ ܠܗ؟ ܩܛܪܐ. ܐܦ ܐܘܐ ܩܛܪܐ ܝܠܗ، ܐܦ ܐܘܐ ܩܛܪܐ ܝܠܗ، ܐܦ ܐܘܐ ܩܛܪܐ ܝܠܗ. ܐܝܕܢ ܩܛܪܐ ܡܡܛܐ ܒܝܢ ܬܪܝ ܪ̈ܫܘܬܐ ܠܐ ܢܩܝܦ̈ܐ. ܗܪ ܗܕܟ ܐܝܬܠܢܝ، ܟܠ ܪܒܝܥܝܐ ܐܝܬܠܗ ܪܒܝܥܝܐ، ܐܘܐ ܩܪܚ ܠܗ ܪܒܝܥܝܐ. ܡܘܕܝ ܝܠܗ ܐܘܐ ܪܒܝܥܝܐ؟ ܟܦܝܦܐ ܝܠܗ. ܠܐ ܡܘܕܝ ܝܠܗ ܟܦܝܦܐ؟ ܣܒܒ ܩܛܪܐ ܕܝܗ ܟܡܐ ܪ̈ܫܘܬܐ ܐܝܬܠܗ ܪܒܝܥܝܐ؟ ܐܪܒܥܐ. ܐܢ ܡܘܡܛܐ ܠܝ ܒܝܢ ܕܐܘܐ ܪܝܫܐ ܘܕܐܘܐ ܪܝܫܐ ܩܛܪܐ ܝܠܗ. ܗܪ ܗܕܟ ܐܘܐ ܪܝܫܐ ܘܐܘܐ ܪܝܫܐ ܩܛܪܐ ܝܠܗ. ܟܠܗ ܢܘܩܙܐ ܕܩܛܪܐ ܕܝܗ، لأن قطعة ܬܪܝܨܐ ܬܪܨ ܡܢ ܢܘܩܙܐ، ܟܠܗ ܢܘܩܙܐ ܕܩܛܪܐ ܕܝܗ، ܩܛܪܐ ܐܘܐ ܘܐܘܐ، ܢܦܠܝ ܓܘܝܐ. ܐܢ ܢܦܠ ܠܗ ܢܘܩܙܐ ܕܩܛܪܐ ܓܘܝܐ ܕܡܐܠܥܐ، ܦܐ ܩܪܝ ܠܗ ܟܦܝܦܐ. ܒܣ ܐܢ ܐܝܬܠܢܝ ܐܘܐ ܪܘܫܡܐ ܐܚܪܢܐ، ܐܘܐ ܟܡܐ ܪ̈ܫܘܬܐ ܐܝܬܠܢܝ؟ ܗܪ ܐܪܒܥܐ، ܐܝܕܢ ܝܠܗ ܪܒܝܥܝܐ. ܒܣ ܐܢ ܡܡܛܚ ܒܝܢ ܕܐܘܐ ܘܕܐܘܐ ܪܝܫܐ ܠܐ ܝܠܗ ܢܩܝܦܐ، ܣܒܒ ܐܝܬ ܒܝܢܝܗܝ ܐܘܐ ܪܝܫܐ، ܠܐ ܝܠܗ ܢܩܝܦܐ ܐܢܐ، ܩܛܪܐ ܝܠܗ ܐܘܐ. ܒܣ ܐܘܐ ܩܛܪܐ ܐܝܟܐ ܝܠܗ ܢܦܠܐ؟ ܒܪܝܐ ܕܡܐܠܥܐ، ܐܝܕܢ ܩܪܚ ܠܗ ܢܘܩܪܢܐ. ܡܘ ܩܪܚ ܠܗ ܐܘܐ ܪܒܝܥܝܐ؟ ܢܘܩܪܢܐ، ܐܘ ܡܐܠܥܐ ܢܘܩܪܢܐ. ܐܝܕܢ ܡܐܠܥܐ ܗܘܐ ܟܦܝܦܐ ܐܢ ܩܛܪܐ ܕܝܗ ܗܘܐ ܓܘܝܐ، ܡܐܠܥܐ ܗܘܐ ܢܘܩܪܢܐ ܐܢ ܩܛܪܐ ܕܝܗ ܢܦܠܝ ܒܪܝܐ. ܘܐܢܐ ܡܝܕܥܝܬܐ ܝܠܗ ܦܪܬ 184. ܘܟܠ ܡܐܠܥܐ ܐܝܬܠܢܝ ܥܝܪܢܘܬܐ، ܟܠ ܡܐܠܥܐ ܡܛܟܣܐ ܐܡܝܢܐܝܬ ܝܠܗ ܟܦܝܦܐ. ܡܘܕܝ ܝܠܗ ܡܐܠܥܐ ܡܛܟܣܐ؟ ܟܠܗ ܪ̈ܫܘܬܐ ܕܝܗ ܫܘܝܐ ܗܘܝ، ܟܠܗ ܐܠܥ̈ܐ ܕܝܗ ܫܘܝܐ ܗܘܝ. ܫܩܝܠܚ ܠܗ صف 87. ܡܐܠܥܐ ܡܛܟܣܐ، ܟܠܗ ܪ̈ܫܘܬܐ ܕܝܗ ܫܘܝܐ ܝܠܗ، ܟܠܗ ܙܘܝܬܐ ܕܝܗ ܫܘܝܐ ܗܘܝ. ܟܠ ܡܐܠܥܐ ܡܛܟܣܐ ܐܡܝܪܢܝ 100 ܓܘ 100 لازم ܗܘܐ ܟܦܝܦܐ. ܒܣܝܡܐ ܪܒܐ.